ສະຫວັດດີຄັບພີ່ນ້ອງ ຜົມດານຽວ ນາສະນິນ ກໍຄືຕານິນນັ້ນລະ. ມື້ນີ້ຕານິນຈະມາເວົ້າກ່ຽວກັບການອະທິຖານທີ່ມັນເກີດຜົນນີ້ນະ ທີ່ຕານິນອະທິຖານວາງມືໃສ່ຄົນປ່ວຍຫາຍ ວາງມືໃສ່ຄົນຕາຍຟື້ນ ກັບປີກຜີກໍອອກ. ຂອບຄຸນພະເຈົ້າສຳລັບມື້ນີ້ ແລະກໍຂອບຄຸນພີ່ນ້ອງທີ່ຕາມຕານິນເນາະ ແລ້ວກໍສະເປຊຽວ ພິເສດ ຂອບຄຸນທ່ານທີ່ໃຫ້ຕານິນໂພສເຂົ້າໃນກຸ່ມຂອງທ່ານ. ຖ້າຫາກທ່ານບໍ່ມັກ ກໍຄືຕານິນເວົ້ານັ້ນແຫຼະ ກໍດີລີດອອກເນາະ. ແຕ່ກໍມີສ່ວນດີແນວໜຶ່ງ ເພາະວ່າຕານິນເວົ້ານີ້ນະ ບໍ່ຄືຫຼາຍໆທ່ານ ຫຼາຍໆອາຈານເວົ້າ ຕ່າງ ແຕ່ວ່າຕານິນນະ ກໍເອົາມາຈາກພະຄຳພີມາແປໃຫ້ພີ່ນ້ອງນະຟັງ ແຕ່ຫາກມີປະໂຫຍດສຳລັບທ່ານທີ່ບໍ່ເຄີຍໄດ້ຍິນ ເພາະວ່າຢູ່ໃນກຸ່ມຂອງທ່ານມີຫຼາຍນິກາຍ ບາງນິກາຍກະເວົ້າວ່າເລື່ອງການຢຽວຢານີ້ນະ ວ່າຕາຍແລ້ວ ກັບສາວົກຂອງເພິ່ນ ບໍ່ມີແລ້ວດຽວນີ້ນະ ມີແຕ່ 2000 ປີພຸ້ນ ເລື່ອງການຢຽວຢາ. ບໍ່ມີມະນຸດໃດທີ່ວ່າມາວາງມືໃສ່ຄົນປ່ວຍຫາຍ ຄືສະໄໝແຕ່ 2000 ປີພຸ້ນ ໝົດເລີຍ ບໍ່ມີເລີຍ. ເພາະສະນັ້ນລະພີ່ນ້ອງ ຕານິນຢາກຖາມວ່າ ພີ່ນ້ອງເປັນຄຣິສຕຽນນະເພື່ອຫຍັງ? ເພື່ອຄວາມລອດແມ່ນບໍ່? ຄວາມລອດເວລາເຮົາຕາຍເທົ່ານັ້ນບໍ? ຫຼືວ່າຄວາມລອດຢູ່ໃນຊາດປັດຈຸບັນນີ້ນະ? ແຕ່ວ່າຕານິນຢາກໃຫ້ຄຣິສຕຽນແຕ່ລະນິກາຍນີ້ນະ ຖ້າວ່າຈຳເປັນແລ້ວນະ ຢາກຫາຍໂລກແລ້ວນີ້ນະ ບໍ່ຢາກຕາຍແລ້ວນີ້ ວ່າເອົາຈັ່ງຊີ້ຊະ ຢາກຢູ່ໄປນານໆນີ້ນະ ເຮົາຕ້ອງອະທິຖານຕາມຢ່າງຂອງພະເຢຊູ. ຕາມຢ່າງຂອງພະເຢຊູນີ້ແບບໃດ? ຄຳສອນສຸດທ້າຍ ກໍຄືພາສາອັງກິດວ່າ the last message ນີ້ນະ ຂໍ້ຄວາມສຸດທ້າຍ ຄຳສອນສຸດທ້າຍຂອງພະເຢຊູນີ້ ເລື່ອງການຢຽວຢານີ້ຍາກ. ຄຣິສຕຽນທີ່ວ່າເດີນຕາມເນື້ອໜັງນີ້ ຈະບໍ່ໄດ້ເຂົ້າໃຈ. ອັນນີ້ ແຕ່ນີ້ຕ້ອງຂໍໂທດນະ ພີ່ນ້ອງທີ່ຫຼາຍນິກາຍນີ້ນະ. ຢູ່ໃນພະຄຳຂອງພະເຈົ້າ ຢູ່ໃນມັດທິວນະ ບົດທີ 21 ມາລະໂກນະ ບົດທີ 11. ເລື່ອງໃດ? ເລື່ອງທີ່ພະເຢຊູເວົ້າກັບຕົ້ນມະເດື່ອ. ຢູ່ໃນມາລະໂກບົດທີ 11 ຂໍ້ທີ 12 ຂຶ້ນໄປ. ເພາະວ່າຕອນນັ້ນນະ ຢູ່ໃນພະຄຳພີຂຽນນະວ່າ ພະເຢຊູຫິວ ເຫັນຕົ້ນມະເດື່ອນະມີໃບ ກໍເລີຍຍ່າງເຂົ້າໄປເບິ່ງວ່າຈະມີໝາກຫຼືບໍ່ມີໝາກ. ບາດນີ້ພະເຢຊູຍ່າງເຂົ້າໄປແລ້ວ ລະບໍ່ເຫັນໝາກ. ພະເຢຊູກໍເລີຍເວົ້າຢູ່ໃນມາລະໂກບົດທີ 11 ຂໍ້ທີ 14 ນັ້ນນະ. ພະເຢຊູຈຶ່ງຕັດແກ່ຕົ້ນນັ້ນວ່າ ຕັ້ງແຕ່ນີ້ໄປຈະໄມ່ມີໃຄໄດ້ກິນຜົນຈາກເຈົ້າເລີຍ. ເຫຼົ່າສາວົກຂອງພະອົງກໍໄດ້ຍິນຄຳຊຶ່ງພະອົງຕັດນັ້ນ. ແລະຈາກນັ້ນກະ ພະເຢຊູກັບເຫຼົ່າສາວົກຂອງເພິ່ນກະເຂົ້າໄປເຢຣູຊາເລັມ ແລະມື້ນັ້ນແຫຼະ ພະເຢຊູຈັບແສ້ໄລ່ເຂົາ Get out of here! Get out! ຢູ່ໃນໜັງເຫັນແຕ່ວ່າ ພະເຢຊູຖາມວ່າພະເຢຊູຮ້າຍບໍ່? ກໍເບິ່ງຕາມໜັງນັ້ນແຫຼະ. ພະເຢຊູໂກດ ຈຶ່ງຈັບແສ້ ຕີໄປນະ ອາດຈະຖືກຮອດຄົນພຸ້ນນະ ແຕ່ວ່າໜັງນະ ບໍ່ຖືກດອກ ເພາະວ່າເຮັດບໍ່ໃຫ້ມັນຖືກ. ອັນນີ້ນະ ແມ່ນຫຼືບໍ່ແມ່ນນະ ກະແລ້ວແຕ່ເນາະ ຖ້າຫາກບໍ່ແມ່ນກະ ຂ້າພະອົງຕ້ອງຂໍອະໄພຍະໂທດນຳພະເຢຊູ ຂໍມາໃນນາມພະເຢຊູຄຣິດ ທີ່ວ່າຕີຄົນຫັ້ນນະ. ແລ້ວມື້ນັ້ນນະ ພະເຢຊູສອນໝົດມື້ ມື້ນັ້ນນະ ແລ້ວຄ່ຳກໍມານະ ພະສາວົກມານອນຢູ່ໃນເບທານີຄືເກົ່າ ແລະ ຈາກນັ້ນ ມື້ເຊົ້າອີກມື້ໜຶ່ງແຫຼະ ພະເຢຊູກໍພາສາວົກຂອງເພິ່ນນະຍ່າງຜ່ານຕົ້ນມະເດື່ອນັ້ນໄປອີກ ແລ້ວສາວົກຂອງເພິ່ນກໍເຫັນວ່າຕົ້ນມະເດື່ອນັ້ນຫ່ຽວແຫ້ງໄປເຖິງຮາກ ຢູ່ໃນຂໍ້ທີນະ 20 ນະ. ຢູ່ໃນຂໍ້ທີ 21 ນີ້ ຝ່າຍເປໂຕລະລຶກຂຶ້ນໄດ້ຈຶ່ງທູນພະອົງວ່າ ພະອົງເຈົ້າຂ້າ ດູເຖີດ ຕົ້ນມະເດື່ອທີ່ພະອົງສາບນັ້ນ ກໍຫ່ຽວແຫ້ງໄປແລ້ວ. ພະເປໂຕວ່າພະເຢຊູນະສາບແຊ່ງເດ້. ບັດນີ້ໃນພະຄຳພີຂຽນນະ ພະເຢຊູເວົ້າ ແຕ່ວ່າທ່ານເປໂຕວ່າພະເຢຊູສາບແຊ່ງ. ອັນນີ້ແຫຼະເລື່ອງການຂັບໄລ່ຜີມານຊາຕານນີ້ ສາບແຊ່ງນີ້ມັນດີທີ່ສຸດ. ຢູ່ໃນຂໍ້ທີ 22 ພະເຢຊູຕັດຕອບເຫຼົ່າສາວົກວ່າ ຈົ່ງເຊື່ອໃນພະເຈົ້າເຖີດ. ແລ້ວຢູ່ໃນຂໍ້ທີ 23 ນີ້ແຫຼະ ເປັນເມສເຊຈສຸດທ້າຍ ຄຳສອນສຸດທ້າຍເລື່ອງການຢຽວຢາ ພີ່ນ້ອງ. ພະເຢຊູເວົ້າແນວໃດ? ເຮົາບອກຄວາມຈິງແກ່ທ່ານທັງຫຼາຍວ່າ ຖ້າຜູ້ໃດໆຈະສັ່ງພູເຂົານີ້ວ່າ ຈົ່ງລອຍລົງໄປທະເລ ແລະ ມິໄດ້ສົງໄສໃນໃຈ ແຕ່ເຊື່ອວ່າຈະເປັນໄປຕາມທີ່ສັ່ງນັ້ນ ກໍຈະເປັນໄປຕາມຄຳສັ່ງນັ້ນຈິງ. ພະເຢຊູວ່າຜູ້ໃດກໍໄດ້ ບໍ່ຈຳເປັນຈະລໍ ພີ່ນ້ອງ ທີ່ພີ່ນ້ອງມີຫຼາຍອັນນະນິກາຍນີ້ ບໍ່ຈຳເປັນຈະລໍວ່າໃຫ້ອາຈານເທົ່ານັ້ນ. ວາງມືນະ ຜູ້ໃດກໍໄດ້ ພະເຢຊູເວົ້ານະ ຜູ້ໃດກໍໄດ້ຈະສັ່ງພູເຂົາໃຫ້ມັນເລື່ອນ ມັນກໍເລື່ອນ. ພູເຂົານະແມ່ນຫຍັງ? ໂລກໄພຂອງທ່ານນະ ມະເຮັງ ອັນນັ້ນລະພູເຂົາ. ຜີມານຊາຕານ ອັນນັ້ນລະພູເຂົາ. ສັ່ງມັນເລີຍ. ອັນນີ້ຄຳໝາຍຂອງພະເຢຊູ ຄຳທີ່ວ່າຍິ່ງໃຫຍ່ນີ້ແມ່ນຫຍັງໃຫຍ່? ພູເຂົາໃຫຍ່ແມ່ນແຕ່ວ່າ ໃຫຍ່ກວ່າຊ້າງແມ່ນແຕ່ວ່າ ຊ້າງນີ້ມັນບໍ່ໄດ້ທໍ່ພູເຂົາເດ້ ພູເຂົານີ້ມັນໃຫຍ່ທີ່ສຸດ. ອັນນີ້ຄືຄວາມສົມທຽບ ເພິ່ນໃຫ້ເຮົານະໄລ່ພະຍາດໂລຄາຢູ່ໃນເຮົາເອງນີ້ອອກ. ທີ່ຕານິນພາພີ່ນ້ອງອັນນະໄລ່ອອກນະ ຕານິນເຊື່ອວ່າມີຄົນຫາຍນະ. ສ່ວນຫຼາຍແຫຼະ ຄຣິສຕຽນທັງໝົດຢູ່ໃນໂລກອັນນີ້ນີ້ ເຂົາອະທິຖານນີ້ນະ ເຂົາເຈົ້າອະທິຖານແນວໃດ? ອະທິຖານ ພະບິດາເຈົ້າຂ້າ ຈົ່ງມາຊຳລະອັນນະ ຜີມານຊາຕານ ຫຼືວ່າຊຳລະອັນນະ ໂລກໄພໄຂ້ເຈັບນີ້ອອກໃຫ້ຂ້ານ້ອຍແດ່. ຊຳລະອີ່ຫຍັງອີກ? ພະບິດານະຊຳລະອອກແລ້ວ. ຢູ່ທີ່ໄມ້ກາງເຂນຂອງພະເຢຊູນະ ທຸກສິ່ງທຸກຢ່າງນະ ບາບກຳແນວໃດ ໂລກໄພໄຂ້ເຈັບແນວໃດ ເອົາໄປຫ້ອຍຢູ່ໃນໄມ້ກາງເຂນນະ. ຕອນພະເຢຊູຕາຍແລ້ວຕຶງໃນໄມ້ກາງເຂນ ພະບິດາຊຳລະມາພໍແຮງແລ້ວພີ່ນ້ອງ. ອັນນີ້ຄືຄວາມເຂົ້າໃຈຜິດ. ແລະ ບາງທ່ານກໍອາດຈະວ່າ ອ້າວ ຕາມຄຳສອນຂອງພະເຢຊູນັ້ນເດ້ ຢູ່ໃນມາທິວ ມາທາຍ ບົດທີ 6 ຂໍ້ທີ 9 ຂຶ້ນໄປເຖິງຂໍ້ທີ 13 ນະ ເພິ່ນໃຫ້ອະທິຖານຕາມຢ່າງຂອງເພິ່ນ. ຖືກຕ້ອງ. ແຕ່ວ່າຕອນນັ້ນນະ ພະເຢຊູຢູ່ກັບສາວົກຂອງເພິ່ນ ແລ້ວຕອນນັ້ນນະ ມະນຸດນະຍັງບໍ່ທັນໄດ້ມີສິດມີອຳນາດ. ເພິ່ນມອບສິດມອບອຳນາດໃຫ້ ແຕ່ວ່າຕອນນັ້ນນະ ພະເຢຊູນັ້ນເລີ່ມສອນ ແລະ ກໍມອບສິດມອບອຳນາດໃຫ້ສາວົກຂອງເພິ່ນ ແລະ ກໍຜູ້ທີ່ຕາມໄປນະ ໃຫ້ອອກໄປເຜີຍຂ່າວປະເສີດ ໃຫ້ໄປປົວຄົນປ່ວຍໃຫ້ຫາຍ ວາງມືໃສ່ຄົນຕາຍຟື້ນ. ຢູ່ໃນພະຄຳພີມາດທິວ ບົດທີ 10 ຂໍ້ທີ 1 ນີ້ ທີ່ເພິ່ນມອບສິດມອບອຳນາດ. ແລ້ວກະຂໍ້ທີ ຢູ່ໃນຂໍ້ທີ 1 ນະ ເພິ່ນມອບສິດມອບອຳນາດ ແລະກະຂໍ້ທີ 7 ນະ ຈົ່ງໄປພລາງປະກາດພລາງວ່າ ອານາຈັກແຫ່ງສະຫວັນມາໃກ້ແລ້ວ. ເພິ່ນບອກວ່າອານາຈັກຂອງສະຫວັນນະມາໃກ້ແລ້ວ ແຕ່ວ່າດຽວນີ້ເດ້ ອານາຈັກຂອງສະຫວັນນະຢູ່ໃນເຮົານີ້. ເພາະວ່າຫຍັງແຫຼະ? ເພາະວ່າພະເຢຊູໃນດຽວນີ້ນີ້ ພະເຢຊູນັ່ງຢູ່ຂ້າງຂວາຂອງພະບິດາຢູ່ບົນສະຫວັນ ແລ້ວກໍພະເຢຊູນີ້ນັ່ງຢູ່ໃນເຮົານີ້. ເພາະສະນັ້ນແຫຼະ ແຜ່ນດິນຂອງສະຫວັນນີ້ຢູ່ໃນເຮົານີ້ ແລ້ວການຢຽວຢາທຸກສິ່ງທຸກຢ່າງກໍຢູ່ໃນເຮົານີ້. ເອແມນ. ບັດນີ້ຂໍ້ທີ 8 ຈົ່ງຮັກສາຄົນເຈັບປ່ວຍໃຫ້ຫາຍ, ຄົນລຸກເລືອນໃຫ້ຫາຍສະອາດ, ຄົນຕາຍແລ້ວໃຫ້ຟື້ນ ແລະ ຈົ່ງຂັບຜີໃຫ້ອອກ. ທ່ານທັງຫຼາຍໄດ້ຮັບເປົ່າໆ ກໍຈົ່ງໃຫ້ເປົ່າໆ. ເອແມນ. ຄຳໝາຍທີ່ວ່າຈົ່ງນີ້ ໝາຍຄວາມວ່າຈັ່ງໃດ? ຈົ່ງ ບໍ່ແມ່ນວ່າພະເຢຊູບອກວ່າ ຈົ່ງອອກໄປອະທິຖານພະບິດາຂອງເຮົາ. ພະເຢຊູບໍ່ໄດ້ເວົ້າ. ພະເຢຊູນະໃຫ້ສາວົກຂອງເພິ່ນ ແລະກະຜູ້ຕິດຕາມ ແລະກະພວກເຮົານີ້ນາ ດຽວນີ້ນີ້. ເລື່ອງຄຳສອນຂອງພະເຢຊູຢູ່ໃນມາລາໂກບົດທີ 11 ຂໍ້ທີ 23 ນີ້ ສາວົກຂອງເພິ່ນນະຕາມບໍ່? ຕາມໝົດທຸກຄົນ. ໃຫ້ພີ່ນ້ອງເຂົ້າໄປອ່ານຢູ່ໃນກິດຈະການບົດທີ 3 ຕັ້ງແຕ່ຂໍ້ທີ 1 ພຸ້ນລະຂຶ້ນໄປ. ທ່ານເປໂຕກັບທ່ານຢອນເຂົ້າໄປໃນພະວິຫານ ເຫັນຄົນເປັນເປ້ເປັນລອຍນະນັ່ງຂໍທານຢູ່. ທ່ານເປໂຕວ່າ ຫຼຽວເບິ່ງພວກເຮົານີ້ ຄົນທີ່ເປັນເປ້ເປັນລອຍກໍຄິດວ່າຈະໄດ້ຫຍັງຈາກສອງທ່ານນີ້. ທ່ານເປໂຕວ່າ ເງິນທອງເຮົາບໍ່ມີ, ສິ່ງທີ່ເຮົາມີນະ ໃນນາມຂອງພະເຢຊູຊາວນາຊາເລັດ ລຸກຂຶ້ນໄປ ເດີນໄປເຖີດ. ທ່ານເປໂຕກໍເອົາມືຂວານະ ດຶງເຂົາຂຶ້ນມາ. ຄົນເປັນເປ້ເປັນລອຍກໍລຸກຂຶ້ນ ກະດູກກະດ້ຽວ ສຽງລັ່ນໂພພາບໂພພາບ ແລະ ຖ້າຢູ່ໃນເຫດການກໍດີ ລຸກໄດ້ ເດີນໄດ້ ສັນລະເສີນພະເຈົ້າ ເຂົ້າໄປກັບທ່ານເປໂຕ ກັບທ່ານຢອນ ເຂົ້າໄປໃນໂບດ. ທ່ານເປໂຕນີ້ບໍ່ໄດ້ອະທິຖານຄືເຮົານະວ່າ ພະບິດາເຈົ້າຂ້າ ຈົ່ງມາຊຳລະນັ້ນຊຳລະນີ້. ຢູ່ໃນພະຄຳພີມາລາໂກບົດທີ 11 ຂໍ້ 23 ນີ້ ພະເຢຊູບໍ່ໄດ້ເວົ້າວ່າ ເຮົາບອກຄວາມຈິງແກ່ທ່ານທັງຫຼາຍວ່າ ຖ້າຜູ້ໃດໆຈະສັ່ງພະບິດາຂອງເຮົານີ້ ພະເຢຊູບໍ່ໄດ້ເວົ້າແນວນັ້ນ, ແຕ່ວ່າພວກເຮົານີ້ພັດໄປເວົ້າແນວນັ້ນ. ອັນນີ້ແຫຼະ ການທີ່ບັງເກີດຜົນນີ້ນະ ຖ້າວ່າເຮົາຕາມພະຄຳພີ ຕາມຄຳສອນຂອງພະເຢຊູແທ້ໆນີ້ ຈະໄດ້ເຫັນກັບຕາເລີຍພີ່ນ້ອງ. ຢ່າລືມ ຢ່າລໍ ລໍໃຫ້ທ່ານອາຈານຂອງທ່ານມາວາງມືນະ ບໍ່ຕ້ອງລໍ. ເຮົາເອງອະທິຖານເອງ ຂັບໄລ່ມັນອອກໄປເລີຍ. ດຽວຈະພາຂັບໄລ່. ແລ້ວກໍສາວົກ 70 ຄົນທີ່ເພິ່ນສ້າງຂຶ້ນມາໃໝ່ນະ ພາສາລາວກັບພາສາໄທນີ້ ແລະ ພາສາອັງກິດອັບເກຣດຂຶ້ນມາໃໝ່ໆນີ້ 72 ຄົນຄືກັນ. ຢູ່ໃນລູກາບົດທີ 10 ຂໍ້ທີ 1 ທີ່ເພິ່ນສ້າງຂຶ້ນມາໃໝ່ນະ 70 ຄົນ. ຜູ້ໃດຈະເອົາ 72 ກໍແລ້ວແຕ່, ແຕ່ຕານິນບໍ່ເອົາ 70. ຕານິນເອົາແຕ່ 70 ເອແມນ ຮາເລລູຍາ. ອັນນີ້ກໍຄືກັນ ເພິ່ນມອບສິດມອບອຳນາດໃຫ້ເຂົາ ແລ້ວເຂົາກໍອອກໄປ ເຜີຍຂ່າວປະເສີດ ໄປຂັບຜີ ຜີກໍອອກ. ເວລາເຂົາກັບມາຢູ່ໃນຂໍ້ທີ່ລູກາບົດທີ 10 ຂໍ້ທີ 17 ໃຫ້ພີ່ນ້ອງໄປອ່ານຢູ່ຫັ້ນ. ຖ້າຕານິນໄປອ່ານນີ້ ມັນກໍຍິ່ງຫຼາຍ ເພີ່ມຂຶ້ນໄປອີກ ນາທີຢູ່ໃນວິດີໂອນະ. ເຂົາກັບມາດ້ວຍຄວາມປີຕິວ່າ ໂອ້ຍ ພະອົງເອີຍ ວ່າຊັ້ນ ແມ້ແຕ່ຜີກໍຢູ່ໃຕ້ອຳນາດຂອງພວກເຮົາໃນນາມຂອງພະອົງ. ເອແມນ ຮາເລລູຍາ ເຫັນບໍ່? ແລ້ວບາດນີ້ຕານິນຈະພາພີ່ນ້ອງອະທິຖານນະຄັບ. ພີ່ນ້ອງເວົ້ານຳຕານິນ. ພະບິດາເຈົ້າຂ້າ, ຂອບພະຄຸນພະອົງ ທີ່ພະອົງສົ່ງພະເຢຊູມາຕາຍເພື່ອບາບກຳຂອງຂ້າພະອົງ. ພະເຢຊູເຈົ້າຂ້າ, ຂ້າພະອົງຕ້ອງຂໍອະໄພຍະໂທດສຳລັບບາບກຳຂອງຂ້າພະອົງ. ພະເຢຊູເອີຍ, ຊ່ວຍຂ້ານ້ອຍແດ່, ຂ້ານ້ອຍຢາກຫາຍໂລກ. ຂ້ານ້ອຍເຊື່ອວ່າພະເຢຊູນີ້ປົວໄດ້ທຸກໂລກ, ຕາມຕານິນເວົ້ານີ້, ຂ້ານ້ອຍເຊື່ອ. ຂ້ານ້ອຍເຊື່ອວ່າພະເຢຊູນີ້ເປັນພະເຈົ້າ. ຂ້ານ້ອຍຮັບເອົາພະເຢຊູເປັນພະເຈົ້າຂອງຂ້ານ້ອຍ. ຂ້ານ້ອຍພົ້ນບາບພົ້ນກຳແລ້ວ, ບໍ່ມີບາບມີກຳແລ້ວ, ພະອົງເຈົ້າຂ້າ. ຂອບພະຄຸນພະອົງ, ຕອນນີ້ຂ້າພະອົງຫາຍແລ້ວ. ໃຫ້ພີ່ນ້ອງເວົ້າໂລກຂອງພີ່ນ້ອງເອງ. ຂ້າພະອົງບໍ່ມີໂລກອັນນີ້ແລ້ວ, ພະອົງເຈົ້າຂ້າ. ຂ້ານ້ອຍຫາຍແລ້ວ. ຂອບພະຄຸນພະອົງ, ສັນລະເສີນພະອົງ. ຂໍມາໃນນາມພະເຢຊູຄຣິດ. ເອແມນ. ຮາເລລູຍາ. ໄອ້ມະເຮັງ, ມຶງຈົ່ງອອກໄປດຽວນີ້. ກູສັ່ງມຶງອອກໄປ ໃນນາມພະເຢຊູຄຣິດ. ອອກໄປ! ໃຫ້ພີ່ນ້ອງຮ້າຍໃຫ້ມັນ, ໂກດໃຫ້ມັນຢູ່ໃນຈິດໃຈນີ້, ຂົບແຂ້ວໃສ່ມັນອີກ. ມຶງຕ້ອງອອກໄປດຽວນີ້ໃນນາມພະເຢຊູຄຣິດ. ໂລກເບົາຫວານ, ໂລກເນື້ອງອກ, ໂລກຄວາມດັນ, ມຶງຈົ່ງອອກໄປດຽວນີ້ໃນນາມພະເຢຊູຄຣິດ. ກູສັ່ງມຶງອອກໄປ, ອອກໄປໃນນາມພະເຢຊູຄຣິດ. ໂກດໃຫ້ມັນ, ຮ້າຍໃຫ້ມັນ. ອາການເຈັບ, ອາການປວດ ຢູ່ໃນໃສ? ຢູ່ໃນຫຼັງບໍ? ມຶງອອກໄປໃນນາມພະເຢຊູຄຣິດ. ໄອ້ຜີຮ້າຍຕ່າງໆ, ຜີສາລະພັດ, ຜີປອບ, ຜີໂພງ, ຜີຄົນເຮັດຄົນລອງ, ມຶງຈົ່ງອອກໄປໃນນາມພະເຢຊູຄຣິດ. ອອກໄປ! ກູສັ່ງມຶງອອກໄປໃນນາມພະເຢຊູຄຣິດ. ອາການເຈັບຫົວບໍ? ເຈັບຢູ່ໃສ? ເຈັບໃນສະໝອງ, ມຶງອອກໄປໃນນາມພະເຢຊູຄຣິດ. ກູສັ່ງມຶງອອກໄປ. ຖ້າມຶງບໍ່ອອກ, ກູຊິເອົາໄຟຂອງພະເຈົ້ານີ້ເຜົາເຂົ້າໄປ. Fire! ເຜົາເຂົ້າໄປ, ເຜົາເຂົ້າໄປໃນນາມພະເຢຊູຄຣິດ. ເຜົາເຂົ້າໄປ. Fire! ເຜົາເຂົ້າໄປ, ເຜົາເຂົ້າໄປໃນນາມພະເຢຊູຄຣິດ. ເຜົາເຂົ້າໄປ. ເອແມນ. ຮາເລລູຍາ. ທີ່ກະຣາລາຊິຊິໂຕຣານດາເນຍ ຈູສຸຣິຍາດມາເຄຣຄະລັກນານາ ຂອບຄຸນພະອົງ. ຕອນນີ້ ໄອ້ຜີຮ້າຍຕ່າງໆ, ພະຍາດໂລຄາຕ່າງໆນີ້ ມັນອອກໄປແລ້ວ, ພະອົງເຈົ້າຂ້າ. ມັນໄຫ້ໂກກໆໃນນາມຂອງພະອົງ, ພະອົງເຈົ້າຂ້າ. ຂອບພະຄຸນພະອົງ, ສັນລະເສີນພະອົງ. ຕອນນີ້ຂ້ານ້ອຍບໍ່ມີລະ ໂລກມະເຮັງ, ໂລກເບົາຫວານ, ໂລກເນື້ອງອກ, ອາການເຈັບ, ອາການປວດ, ຂ້ານ້ອຍບໍ່ມີແລ້ວ, ຫາຍແລ້ວ ພະອົງເຈົ້າຂ້າ. ຂ້າພະອົງຂໍສັນລະເສີນພະອົງ, ຂໍມາໃນນາມພະເຢຊູຄຣິດ. ເອແມນ. ຮາເລລູຍາ. ເອແມນ. ຜູ້ລາງຄົນວ່າ ໂອ້ຍ ໄຟຂອງພະເຈົ້າຢູ່ນຳມະນຸດນີ້ ບໍ່ມີໄໝ້, ບໍ່ມີຮ້ອນ. ຕອນໂມເສດເຫັນໄຟໄໝ້ຢູ່ໃນພຸ້ມໄມ້ນັ້ນນະ, ພຸ້ມໄມ້ນັ້ນບໍ່ໄໝ້, ຢູ່ໃນອົບພະຍົບບົດທີ 3 ຂໍ້ທີ 1 ຂຶ້ນໄປ. ໄຟຂອງພະເຈົ້າຢູ່ໃນຮ່າງກາຍຂອງມະນຸດນີ້ ບໍ່ໄດ້ໄໝ້ມະນຸດ, ແຕ່ວ່າໄໝ້ວິນຍານຮ້າຍ. ອັນນີ້ແຫຼະພີ່ນ້ອງທີ່ບໍ່ເຂົ້າໃຈວ່າໄຟ ໄຟ ໄຟນັ້ນນະ. ຢູ່ໃນກິດຈະການບົດທີ 2 ຂໍ້ທີ 1 ເຖິງທີ 4 ນະ, ພະເຢຊູຖືກຮັບຂຶ້ນໄປສະຫວັນ ແລ້ວກະເຂົາກໍລໍ ກໍເຫັນລົມພາຍຸ ແລ້ວກໍເຫັນໄຟຄືກັນກັບລີ້ນກະຈາຍໄປທົ່ວທຸກໆຄົນ. ບໍ່ໄດ້ໄໝ້ເຂົານະ, ໄຟຂອງພະເຈົ້າລົງມາຫາເຂົາ, ມາຢູ່ກັບເຂົາ. ອັນພີ່ນ້ອງທີ່ບໍ່ເຂົ້າໃຈວ່າໄຟນະລົກນະ, ໄຟນະລົກນະມັນຕ່າງຫາກ. ໄຟຂອງພະເຈົ້ານີ້ຢູ່ນຳເຮົານີ້ບໍ່ໄດ້ໄໝ້, ຢູ່ໃນຮ່າງກາຍຂອງເຮົານີ້ເຜົາໄໝ້ອາຫານນີ້ມີຈັກໂວນ? ບໍ່ແມ່ນພັນໆໂວນພຸ້ນບໍ? ຢູ່ໃນເຮົາເຜົາອາຫານ ຕື່ນມື້ເຊົ້າມາແລ້ວອອກໄປນະ. ເອເມນ ຮາເລລູຍາ. ຂໍໃຫ້ພະເຈົ້າອວຍພອນທຸກໆທ່ານ. ຂໍມາໃນນາມພະເຢຊູຄຣິດ. ເອເມນ.